नमस्कार दर्शक बंधु, दर्शक बंधु आज आम शुणा पिता जन्म कले पुत्र। आज्ञा पिता जन्म कले सबुआड़े आम जाने माँ मैंने जन्म करती उल्टा कथा। आज्ञा पिता केमी जन्म करेंगे? अच्छा सत आपण मैंने भी सीटा भाभी सारे जे आज्ञा पिता गर्भर केमी गोटे पुत्र जन्म हम बा पिता केमी पुत्र को जन्म कले असंभव कथा ये जमी कहते असंभव आपण भी कहे ओ गोटे असंभव कथा को आसिले कहवापी। आज्ञा असंभव नुह संभव खाली मुँह कहूनी पुराण वर्णित निश्चित आपण मैंने भी जानी आपण मैंने भी जानी आज एमती गोटे जबरदस्ती कथा रही जो कथाटा कि आम पुराण वर्णित भगवान आशीर्वाद जहाँ आगुरी अच्छी एवं केवे के भी अलौकिक होने देखुए निश्चित आज कथार शेष पर्यंत शुणतु कौ पिता पुत्र जन्म करते आमि से अपरचुनिटी मिलता आज कहीं पिता जन्म करवा किंतु वर्तमान समय है आसतु ना भगवान नाम संकीर्तन दुई बार कर हरि कृष्ण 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 हरि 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 राम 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 जन्म कले पुत्र असंभव लगुच ना लग कहीं आम समस्ते देखी ये अपॉर्चुनिटी माँ मान को दि जाइर भगवान कहते माँ संतान को जन्म दब बापा पाखे से भाया सिचुएसन दि जाए ना कि बापा जन्म करना कि आज सतकथा हूँ इच्छा को वंशर जड़े राजा थे जहाँ नाम था तेणु गोटे बाकी चंदा किंतु सेत बेले सहे बाहुले सहेटा बाहला भी गोटे सन्तान है ये केमी कथा सहेटा गोटे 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 कि सहेटा आजिकल आम जमान अनेक भावे अरे बाबरे बाबा आजिकल तो गोटे बाहलु कि शहे बह करुले केमी खाया पीया को देकर केतटा घर रखुले केमी रोते आज्ञा सेत बेले सेमती से शहे जन भी घरे झगड़ा करून कि हाँ बस ठीक आऊ तेणु से शहे जनकर जिते बड़े संतान संतति नाला जुवनाश्वर मन भारी दुख हला कले प्रभु जदि तुम्हें सतान टे दे मुहेटा राणी से आईली कौन करी शहे राणी की कहे चल सब जंगल को जीवा कह कहीं जंगल को जीवा ना रे से जंगल रो आश्रम अच्छे शेष कथा हूँ आम ऋषि आश्रम को जाए गोटे कौन कह ऋषि मुनि चाहिए जी सतान टे हम से गले कौन ना अपुत्र पणे दुख मने पत्नी समेत गले बने पत्नी समेत गले बने पत्नी समेत गले बने सत्य पत्नी तार तुले ऋषि आश्रम मिलले ऋषि कले शहे जन तर नारी की नहीं जा ऋषि आश्रम पहुँचिले ऋषि देखिले जुवनाश्व राजा कड़े आईल ना आज्ञा सतान टे ना आप कि गोटे करूँ शहे राणी की ना आणिकी आईली आपण घरे आश्रम बसईक जी कि व्यवस्था करूँ देवराज इंद्र को आप प्रार्थना करूँ आम गोटे सतान टे दिखे यज्ञ आयोजन हम जो यज्ञ देवराज इंद्र को
ଡକାଯିବ, ଆମନ୍ତ୍ରିତ କରାଯିବ। ସବୁ ମୁନି ଋଷିମାନଙ୍କୁ ନିମନ୍ତ୍ରଣ କରାଗଲା। ରାଜା ସେଇଠି ରହିଲେ, କହିଲେ ଯେତିକି ଦିନ ପର୍ଯ୍ୟନ୍ତ ବର୍ତ୍ତମାନ ଯଜ୍ଞ ଚାଲିବ ଆପଣ ସେତିକି ଦିନ ଏଇ ଜଙ୍ଗଲରେ ରହିବେ। ତମ୍ବୁ ମରାହେଲା, ଯଜ୍ଞଶାଳା ବନା ହେଲା, ସବୁ ହେଇକି ଯଜ୍ଞ ହେଲା। ଯଜ୍ଞଶାଳାରେ କ'ଣ ହେଇଛି ନା, ଗୋଟାଏ ରହିଲା କଳସ, ଯେଉଁ କଳସରେ ସବୁ ଯେତେ ମୁନି ଋଷିମାନେ ଦେବତାଙ୍କୁ ଡାକି ଡାକିକିରି ଏ ପୁଂସବନ ପାଇଁ ବା ଗର୍ଭଧାରଣ ପାଇଁ ଗର୍ଭାଧାନ ପାଇଁ ସମସ୍ତେ ତା ଦେହରେ ଦେବତାଙ୍କୁ ଡାକି ଡାକିକିରି ଜଳ ଦେଲେ, ଗୋଟେ କଳସ ସମସ୍ତେ ଦେଇ ଦେଇକି ରଖୁଥିଲେ। ସେତିକି ବେଳେ ରାଜା ଯୁବରାଶୁ ଦେଖିନାହାନ୍ତି ଯେ କଳସରେ ସମସ୍ତେ ଥୋଇଲେ ବୋଲି, କିନ୍ତୁ ସେଇଠି ଆଉ ଅନେକ କଳସ ଅଛି। ମୁନି ଋଷିମାନେ ଉଠିକି ଯିବେନି ଯଜ୍ଞସ୍ଥଳରୁ, ସେ କ'ଣ କରିବେ ନା କେଉଁ କଳସରୁ ପାଣି ପିଇବେ, ଏମିତି ସବୁ କଳସରେ ଥୁଆ ହେଇଛି। ଯେତେବେଳେ ଶୋଷ କରେ ଗୋଟେ କଳସ ଉଠେଇକି ନେଇକି ପିଅନ୍ତି। ସେମିତି ଯଜ୍ଞ ଚାଲିଲା, ଦିନମାନ ଯଜ୍ଞ ଚାଲିଲା ଚାଲିଲା ଚାଲିଲା, ସନ୍ଧ୍ୟା ହେଲା, ଯଜ୍ଞ ସନ୍ଧ୍ୟାବେଳେ ବନ୍ଦ, ରାତ୍ରିରେ ଯଜ୍ଞ ନାହିଁ, ସରିଗଲା। ସମସ୍ତେ ଏବେ ଖାଇସାରିକି ସବୁ ଶୋଇଗଲେ। ଦିନମାନ ଥକି ଥକି କି ଆଇଥିଲେ ବା ଯେଉଁ ବସିକିରି ଏତିକି ସମୟ ଯଜ୍ଞ କରିଛନ୍ତି, ଯୁବନାଶ ବି ଶୋଇପଡ଼ିଲେ। କିନ୍ତୁ କ'ଣ ପାଇଁ କେଜାଣି ତଣ୍ଟି ପାଖରେ ପୁରା ତଣ୍ଟି ଶୁଖିଗଲା ଭଳିଆ ଲାଗିଲା। କହିଲେ ଶୋଷ କରୁଛି ଆଉ ଯାଉଛି ମୁଁ ଟିକେ ପାଣି ପିଇ। ଉଠିକି ଯେତେବେଳେ ଆସିଲେ ସମସ୍ତଙ୍କୁ ଅନେଇଲେ, ଆଚ୍ଛା ସବୁ ମୁନି ଋଷି ଶୋଇପଡ଼ିଛନ୍ତି, ଆଙ୍କୁ ଗୋଟେ ଡାକିବି କ'ଣ, ଏତେ କଳସ ଥୁଆ ହେଇଛି, ଗୋଟେ କଳସରୁ ମୁଁ ପାଣି ପିଇଦେଲେ ହେବନି। କହିଲେ ମୁଁ ତ ଦିନମାନ ଦେଖୁଥିଲି ଋଷିମାନେ ଗୋଟେ ଗୋଟେ କଳସରୁ ପାଣି ପିଇ ଦେଉଥିଲେ, ଇଏ ଯେତେ କଳସ ଥୁଆ ହେଇଛି ସେ ସେଇ କଳସକୁ ଗଲେ, ଯେଉଁ କଳସରେ ସମସ୍ତେ ପାଣି ଦେଉଥିଲେ, ମନ୍ତୁରା ହେଇକି ରହିଛି ହେଲା, ସେଇ କଳସ ପାଣି କିଣିଲେ ପିଇଦେଲେ ଆହା କେତେ ସ୍ୱାଦ, ମାନେ କେତେ ଥଣ୍ଡା ଥଣ୍ଡା ପାଣି, ପିଇ ଦେଇକିରି ଶାନ୍ତିରେ ଶୋଇଗଲେ। କ'ଣ କହୁଛନ୍ତି, ଏ ଯଜ୍ଞର ସାଳେ ଘଟ ଥୋଇ ସକାଳେ ନିଦ୍ରା ଗତେ ଶୋଇ, ସକାଳ ନିଦ୍ରା ଗତେ ଶୋଇ, ସକାଳ ନିଦ୍ରା ଗତେ ଶୋଇ, ଏ ମନ୍ତେ ରାଜା ଯଜ୍ଞ ସାଳେ ଅତି ତୃଷିତ ଅନ୍ତରାଳେ, ଅତି ତୃଷିତ ଅନ୍ତରାଳେ, ଅତି ତୃଷିତ ଅନ୍ତରାଳେ, ତୃଷିତ ହେଇକିରି ଯାଇ ସେଇ ପାଣିକି ପିଇଦେଲେ ଆହା ହା ବଢ଼ିଆ ସ୍ୱାଦ, ମାନେ ଥଣ୍ଡା ଥଣ୍ଡା ପାଣି ପୁରା। ଆଜି କ'ଣ ଆମେ ତ ପାଣି ପିଇ ଦିଅନ୍ତି ଶୋଷ ଲାଗି, ଓହୋ କି ଶାନ୍ତି, ସମସ୍ତେ ଏକା ସାଙ୍ଗରେ କହିଲେ ନା ଶାନ୍ତି। ସିଏ ବି କହୁଛନ୍ତି ଆହା କି ଶାନ୍ତି, ଗଲେ ସିଏ ବି ଶୋଇଗଲେ। ସକାଳୁ ସକାଳୁ କ'ଣ କଲେ ନା, ଋଷିମାନେ ତାଙ୍କର ସ୍ନାନ ଶୌଚ ସାରି ଯଜ୍ଞଶାଳାରେ ପୁଣି ପହଞ୍ଚିବେ। ଯେତେବେଳେ ଯଜ୍ଞଶାଳାରେ ଆସିଲେ ପ୍ରଥମ ସଂକଳ୍ପର କଳସ ନେବା ଆଗେ ଦେଖିବେ ପରିପୂର୍ଣ୍ଣ ଅଛି, ଦେଖିଲେ କଳସ ସେଇଠି ଉଠିଛି ଏବଂ କଳସରୁ ନଡ଼ିଆ ସବୁ ଉଠା ହେଇଛି ଆଉ ପାଣି ନାହିଁ। ପଚାରିଲି ଏଠୁ ପାଣି କୁଆଡ଼େ ହେଲା, ରାଜାଙ୍କୁ ପଚାରିଲେ ଆରେ ପାଣି କିଏ ନେଲା, ପାଣି କିଏ ନେଲା। ରାଜା କହିଲେ କେଉଁ ପାଣି ନା, ଏଇ ଯେଉଁ କଳସର ପାଣିଟା, ତାକୁ କେତେ କେତେ ଜାଗାରେ ବସ୍ତି ବଡ଼ି କଳସ ବୋଲି କହନ୍ତି। କହିଲେ ଏ କଳସର ପାଣିଟା କ'ଣ ହେଲା ନା, ଇଏ ମୁଁ ପୁରା ପିଇଦେଲି ନା, କ'ଣ କଲ, ଆରେ ତୁମେ ପିଇଦେଲ ଏଇ କଳସ ଜଳକୁ ନା, ଆରେ ସବୁ ମନ୍ତ୍ରେଇକିରି ରଖିଥିଲୁ, ଇଏ ହେଉଛି ଗର୍ଭ ସ୍ଥାପନା ପାଇଁ ସବୁ ଦେବତା ସବୁ ମୁନି ଋଷିମାନେ ଆମେ ଦେବତାଙ୍କୁ ଡାକି ଡାକି ପାଣି ଭର୍ତ୍ତି କରୁଥିଲୁ, ତୁମ ରାଣୀମାନେ ଶହେ ରାଣୀ ଟିକେ ଟିକେ କିରି ପିଇଥାନ୍ତେ, କ'ଣ କଲ ତୁମେ। ଋଷି କହିଲେ ଏ ମନ୍ତ୍ରୀ ତ ପୁଂସ ବନ ବାରି କେ ପାନ କଲା ତୃଷ ଭରି, କ'ଣ କଲ ତୁମେ, ଏଇ ମନ୍ତ୍ରୀ ତ ପୁଂସବନର ଯେଉଁ ଜଳ ୟାକୁ ରାଜା ତୁମେ ପିଇଦେଲ। ଋଷି ମୁନି ସମସ୍ତେ ମୁଣ୍ଡରେ ହାତ ଦେଉଛନ୍ତି, କହିଲେ ଆରେ ପୁରୁଷ ଲୋକଟା ପିଇଦେଲା, ହେଲେ ଇଏ ଯେଉଁ ମୁନି ଋଷିଙ୍କର ମନ୍ତ୍ର ଇଏ ତ କେବେ ବିଫଳ ହେବନି, ଇଏ ତ ସଫଳ ହେଇକିରି ରହିବ, ମଣିଷ କ'ଣ କରିବ, ଯାହା ଦୈବର ଅଧୀନ ମଣିଷ, ଯାହା ଭଗବାନଙ୍କର ଇଚ୍ଛା ଥିବ, ତମକୁ ଏବେ ସନ୍ତାନ ଜନ୍ମ କରିବାକୁ ହବ। ଆରେ ରାଜା କହିଲେ ମୁଁ କେମିତି ସନ୍ତାନଟିଏ ଜନ୍ମ କରିବି ନା, ଆମେ କ'ଣ କରିବୁ, ଆମେ ବା ମନ୍ତ୍ରୀ ତ ଜଳ, ଯିଏ ପିଇବ ସିଏ ସନ୍ତାନ ଜନ୍ମ କରିବ, ତୁମେ ଯେହେତୁ ପିଇଛ ଜନ୍ମ କରିବ ଏଇନା ଗଲା ଆଉ ଶେଷ।
कौन कर ऋषि मुनि चिंता है ये सतान आसव केमी बाहर को आगे बाबा पेट तो बढ़ला आसव केमी कटा हम पेट कौन हम तेणु चिंता करी अरे जुवनाश को भी खराब लगला सरम लगला करे कौन शहे शहेटा राणी ताबर पेट बढ़ला दिन पर दिन गढ़ला किए लज्जारे आ मुंड टेकी पारे नौमास लुचि लुचि रे कह केमी ये नौमास स्त्री लोक मैंने पेट बाहर से मैंने केमी चलती आरे मु कौन करी लुचि लुचि रे जो मुनि ऋषि मानक चिंता है ये गोटे आमपाई परीक्षा जदि सतान टीए माँ गर्भर जन्म हम सी स्वतंत्र भाव भगवान को जन्म देखते जे माँ गोटे सी सन्धान प्रसव कर असंभव नुह कितु बापटे सन्धान केमी जन्म कर ऋषि मुनि मान भी चिंतार पड़गले कौन करवा कौन करवा तेणु जो नौमास परिपूर्ण होगा एवं सतान जन्म आश्रम को पलैले कौन करी मुही पारूनी पेटर कष्ट जोर बढ़ीगला जो जंत्रणा नारी मान को हुए से जंत्रणा मत बर्तमान केमी सन्धान बाहर को बाहर मोर ए सैंस कौन करा जो माँ टी पेन न खाईपर से कौन करना सीजेरियान करदे ये आज कर सैंस से सुपर सैंस था देख मुनि ऋषि से टेक्निक अप्लाई करते पेट काट दिले हाँ सुपर सैंस से अप्लाई कले दक्षिण पेट को काटिकी से संतान को सी बाहरी कले बाहरी करुवनाश को भी बचेले बाप पु उभय बचले मल नहीं कहीं काढ़ी देकर जमी आजिकल सिलई साला करा केमी करास्त्र लिखाई पुराना जिनस देखिए नुआ चली निश्चित से आज्ञा थी कौन कहले रावण आसुला पुष्पक विमान विमान शब्द थी आगुरी विमान उड़ू आज विमान उड़ेले तेणु थिला जहा ए चली तेणु से कौन कले ना जोबले केमी कौन लगे लगे बाप को भी भल करदे कि बापा जो आघात लगला जुवनाश को जे मु संतान जन्म कली आउ शहे जन राणी पाखे मुह देखे पारिनी मत लज्जा जो है सी पूरा सन्यास नहीं गले माने तपस्या करने को चलने भल लाभ कि संतान जो जन्म हेल्ले कौन हई कांदी तो एते जोर कांदिला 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 जे किए खुआब क्षीर आरे माँ सिना संतान जन्म कले माँ पयधर संतान पर क्षीर भगवान आगुरी रखी कि बापा एना कौटू बापा तो क्षीर दे पारे तो क्षीर कौटू पीब संतान जोरे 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 चिलेला सब मुनि ऋषि आश्चर्य आरे ये आपको सीना ये गोटे टेक्निक अप्लाई करदेलु बर्तमान कौ अप्लाई हम ये सन्तान को चुप किए कर देवराज इंद्र पाखे खबर पहुँचला अरे सतान तो बाप ठा जन्म करदेलु आपने भावुले बाप केमी सतान जन्म कर सतान तो जन्म होगा बाप छुआ उभय भल रे जो सतान कादुची ताको खाया को किए दब क्षीर एना देवराज इंद्र आस पहुँचीगले ना ये से माने देवराज इंद्र को कहते अरे पुत्र रोदई क्षीर थे ता देखी इंद्र दया चिते ता देखी इंद्र दया चिते ता देखी इंद्र दया चिते अंगुली तार तुंडे देले तक्षणे कुदा तारिले तक्षणे कुदा तारिले तक्षणे कुदा तारिले देवराज इंद्र जी देखिले सन्तान टे चुप होने समस्ते थकीगले देवराज इंद्रकर विशी आंगुरी अमृत अच्छी पे कहीं कामुड़ पे छोट बे आंगुली चुचुमती ना नहीं आज्ञा मोर फटो अच्छी आंगुठी चुचुमुकी बहुत अच्छा बहुत बढ़िया बढ़िया कथा हाँ से देखु यहाँ आम जान ना कहीं पाने साधारण आंगुली पटे हाथ पुरा सृष्टि आरंभ हो देवराज इंद्र कौन आंगुरी मोर अमृत अच्छी ए छुआ को मु कौन करी माम धाता मोरी आंगुली ता पटरे देवी से चाटी चाटी करी से चुप हो जीव कह पटरे आंगुली दे देले सी जमी से आंगुली चुचुमुची से चुप हो गला जेतेबेले चुप हो गला कौन कले एणु से निज तेज धाम पाइला जे मान धाता नाम पाइला जे
ଇନ୍ଦ୍ର ଦେଲେ ମାନ ଧାତା, ମୋ ଠାରୁ ସିଏ ଧାତା ଅର୍ଥ ମାନେ ଧ୍ୟାଇ ଧ୍ୟାଇ ଯେଉଁ କହନି ଧାଇ ମା କହିଲେ ମା ମୋଠୁ ସିଏ ଖାଇଲା ମାନେ ତା ନାଁ ହେଲା ମାନ ଧାତା। ତେଣୁ କ୍ଷୀର ଆଉ କେହି ଦେଲେ ନାହିଁ, ଦେବରାଜ ଇନ୍ଦ୍ର ନିଜେ ଆସିକିରି ଦେଲେ। ଦେଇ ସାରିଲା ପରେ ଏବେ ସେଇ ସନ୍ତାନକୁ ଧରିକିରି ଏମାନେ ରାଣୀଙ୍କ ପାଖରେ ଶହେ ରାଣୀ ରଖିଲେ, ଯାହାକୁ ଯାହାଙ୍କର ନାମ ହେଲା ମାନ୍ଧାତା ଦେଲେ ତାଙ୍କ ନାଁ ସମସ୍ତେ। ସେ ମାନ୍ଧାତାକୁ ଧରିକି ଆସିଲେ, ଯେମିତି ସୂର୍ଯ୍ୟଙ୍କର ତେଜ ବଢ଼ି ଚାଲେ ମାନ୍ଧାତା ସେମିତି ବଢ଼ିଲେ। ଛୋଟବେଳୁ ତାଙ୍କର ପ୍ରତାପ ଜଣାପଡ଼ିଗଲା, କାହିଁକି ନା ସବୁ ସବୁ ଦେବାଦେବୀଙ୍କୁ ରଖାଯାଇଥିଲା, ସବୁ ଋଷିମାନେ ଅଭିମନ୍ତ୍ରିତ ଜଳ ଦେଇଥିଲେ, କିନ୍ତୁ ବାପା ଗର୍ଭରୁ ଜନ୍ମ ହେଲେ ବି ପ୍ରଖର ବୁଦ୍ଧିମାନ ଦେବଂଶ ରହିଲା, ଆଉ ତାଙ୍କ ଭିତରେ ଟିକେ ସେଇ ଦେବଂଶ ରହିଲା। ତାପରେ ସିଏ କ'ଣ କଲେ ନା, ପରବର୍ତ୍ତୀ ସମୟରେ ଚକ୍ରବର୍ତ୍ତୀ ସମ୍ରାଟ ସିଏ ହେଇଛନ୍ତି। କେମିତି କହୁଛନ୍ତି ନା, ସୂର୍ଯ୍ୟର ତେଜ ଯେତେ ଦୂର ଜହିବା ସୂର୍ଯ୍ୟର ସଞ୍ଚାର ଜହିବା ସୂର୍ଯ୍ୟର ସଞ୍ଚାର ଜହିବା ସୂର୍ଯ୍ୟର ସଞ୍ଚାର ମାନ୍ଧାତା ତେତେ ଦୂର ରାଜା ସର୍ବେ କରନ୍ତି ତାଙ୍କୁ ପୂଜା ସର୍ବେ କରନ୍ତି ତାଙ୍କୁ ପୂଜା ସର୍ବେ କରନ୍ତି ତାଙ୍କୁ ପୂଜା। ସୂର୍ଯ୍ୟଙ୍କର ପ୍ରତାପ ଭଳି ତାଙ୍କର ପ୍ରତାପ ବଢ଼ି ଚାଲିଲା। ମାନ୍ଧାତା ଯେଉଁଭଳି ରାଜା ଥିଲେ ତାଙ୍କ ଭଳିଆ ଆଉ କେହି ରାଜା ନଥିଲେ, ଲୋକ ତାଙ୍କୁ ଆସି ପୂଜା କରୁଥିଲେ କାରଣ ତୀକ୍ଷ୍ଣ ବୁଦ୍ଧିମାନ ଥିଲେ। ତାପରେ ଦିନେ ସିଏ ବାହାରିଲେ ଯେ ଇନ୍ଦ୍ରଙ୍କ ସହିତ ନିଜେ ପୁଣି ଯୁଦ୍ଧ କରିବେ। କହିଲେ ଇନ୍ଦ୍ର ତାଙ୍କରି ଠାରୁ ଖାଇକି ବଡ଼ ହେଇଛନ୍ତି, କିନ୍ତୁ କହିଲେ ଏ ଇନ୍ଦ୍ରଦେବ ମୁଁ ସ୍ୱର୍ଗ ଜୟ କରି ଯୁଦ୍ଧ କର ମୋ ସାଙ୍ଗରେ। ଇନ୍ଦ୍ରଦେବ କହିଲେ ଆରେ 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 ଛୋଟବେଳେ କାନ୍ଦୁଥିଲା, ଆକୁ ମୁଁ ମୋରି ଆଙ୍ଗୁଳିରୁ କ୍ଷୀର ଦେଇକିରି ବା ଅମୃତ ଦେଇକିରି ଆକୁ ବଞ୍ଚେଇଥିଲି। ଦେବରାଜ ଇନ୍ଦ୍ର ଦୌଡ଼ିଲେ କାହା ପାଖକୁ ନା, ଯାଇ ପହଞ୍ଚିଲେ ଦେବଗୁରୁ ବୃହସ୍ପତିଙ୍କ ପାଖରେ। କହିଲେ ହେ ଗୁରୁଦେବ ମୋତେ ବଞ୍ଚାନ୍ତୁ, ଇଏ ମାନ୍ଧାତା ଆସିଲାଣି ମୋ ସହିତ ଯୁଦ୍ଧ କରିବା ପାଇଁ। କ'ଣ କରିବି ନା, ଯୁଦ୍ଧରେ ତାକୁ କେହି ପାରିବନି, ଯୁଦ୍ଧରେ କେହି ପାରିବେନି ମାନେ ନାହିଁ, ତାକୁ ବୁଦ୍ଧିରେ ପାରିବ, ସମସ୍ତଙ୍କର ଶକ୍ତି ଦିଆହେଇଛି ତାଙ୍କୁ ଆଉ। କହିଲେ କେହି ତାକୁ ହରାଇ ପାରିବେନି, କ'ଣ କରାଯିବ ନା, ତାକୁ ଯା ତୁମେ କୌଣସି କଳବଳ ବୁଦ୍ଧି ଗୋଟେ କର, ସେ ବୁଦ୍ଧିରେ ତାକୁ ଯଦି ତୁମେ ହାରିବ ହାରିବ, ନହେଲା ନାହିଁ ହାରିପାରିବ ନା। କେମିତି ନା, ଲବଣାସୁର ବୋଲି ଗୋଟେ ଅସୁର ଅଛି, ସେଇ ଅସୁର ଏକମାତ୍ର ତାକୁ ମାରିପାରିବ, ଆଉ କେହି ମାରିପାରିବେନି। ସେ ଆସି ପହଞ୍ଚିଗଲେ ଦେବରାଜ ଇନ୍ଦ୍ରକୁ କହିଲେ, କହିଲେ କ'ଣ କହିଲ, କ'ଣ ବୁଝିକି ଆଇଲ ନା, ତୁମେ କ'ଣ ସବୁକୁ ଜୟ କରିଦେଇଛ ନା, ହଁ କାହାକୁ କୁହ, ତୁମର କ'ଣ ବିଶ୍ୱାସ ହେଉନି। କହିଲେ ରାବଣକୁ ଜୟ କରିଛ ନା, ସାତ ସାତ ଥର ରାବଣକୁ ମୁଁ ଜୟ କରିଛି। କହିଲେ ଆଉ ଆଉ ଗୋଟେ ରହିଛି। କହିଲେ କିଏ ନା, ଯା ମୁଁ ଏଠି ଠିଆ ହେଲି, ଟିକେ ଲବଣାସୁରକୁ ମାରିକି ଆନା, ଦେଖିବା ତାପରେ ମୋ ସହିତ ଯୁଦ୍ଧ କରିବ। ସେ ଗଲେ ଲବଣାସୁରକୁ ମାରିବା ପାଇଁ, କିନ୍ତୁ ମାରିବେ କ'ଣ, ଲବଣାସୁର ହାତରେ ସିଏ ମରିଗଲେ, ନିଧନ ହେଲେ। ଏଇ ଯେଉଁ ମାନ୍ଧାତା, ତାଙ୍କ ସମୟରେ ବହୁତ ସିଏ ତାଙ୍କର ପରାକ୍ରମ ଦେଖାଇଛନ୍ତି। ତାଙ୍କରି ପୁଅ ହେଉଛି ମୁଚୁକୁନ୍ଦ, ଯିଏ ଶିବଙ୍କ ପାଖରୁ ବର ପାଇଥିଲେ, ଆଉ ଆମେ ନିଶ୍ଚିତ ପୂର୍ବ ଅଧ୍ୟାୟମାନଙ୍କରେ ଶୁଣିସାରିଛନ୍ତି ସେ କଥା। ଆଜିର ଟପିକ୍ ଥିଲା, ଆମର ଆଜିର କଥା ଥିଲା ଯେ ପିତା ଜନ୍ମ କଲେ ପୁତ୍ର, ଏଇ ମାନ୍ଧାତାଙ୍କୁ ଯୁବନାଶ୍ୱ ଯିଏ ଇକ୍ଷାକୁ ବଂଶର ଥିଲେ ସେ ଜନ୍ମ କରିଥିଲେ, ଏହା ନିଶ୍ଚିତ ପୁରାଣ ବର୍ଣ୍ଣିତ ସତ୍ୟ। ତେଣୁ ଆଜି ତ ଏ କଥାରୁ ଆମକୁ କ'ଣ ଶିକ୍ଷା ମିଳିଲା ନା, ଅସମ୍ଭବ ଦୁନିଆରେ କିଛି ନାହିଁ, ଯଦି ଭଗବାନଙ୍କର ଇଚ୍ଛା ହେବ ସବୁ ବି ସମ୍ଭବ ହେବ। ଆଜି ତ ସମୟ ଇସାରା ଦେଲାଣି, ଏ କଥାକୁ ଆମେ ଏଇଠି ରଖିବୁ। ଆପଣମାନେ ମନେ ରଖନ୍ତୁ, ସବୁବେଳେ ଭଗବାନ ଆମକୁ ଦେଖୁଛନ୍ତି। ଆମେ ପୁଣି ଆଉ ନୂଆ ନୂଆ କଥା ନେଇ ଆଗାମୀ ଅଧ୍ୟାୟରେ ଆସିବୁ। ସେତେବେଳେ ପର୍ଯ୍ୟନ୍ତ ଆପଣମାନେ ଖୁସିରେ ଥାଆନ୍ତୁ, ଅନ୍ୟ ଖୁସିର କାରଣ ବନନ୍ତୁ। ଏ କାମନାର ସହିତ ଆମେ ରହୁଛୁ। ନମସ୍କାର, ଜୟ ଜଗନ୍ନାଥ।